ଏ ହଏ ଗୋ କଲା କନେଇ, ହଏ ଗୋ ନୀଳ ମାଧଇ, କଥା ପଦେ କବ ହରିକା, ଶୁନମି ମୁଇଁ ଗୋ, ଚିନମି ମୁଇଁ ବା, ଶୁନମି ମୁଇଁ। ହଏ ଗୋ କଲା କନେଇ, ହଏ ଗୋ ନୀଳ ମାଧଇ, ହଏ ଗୋ କଲା କନେଇ, ହଏ ଗୋ ନୀଳ ମାଧଇ। କଥା ପଦେ କବ ହରିକା, ଶୁନମି ମୁଇଁ ବା, ଚିନମି ମୁଇଁ, ଶୁନମି ମୁଇଁ। ବାବୁକୁ। ହଁ, ହଁ। ଆଗୋ ଦାମୋଦର ସଙ୍ଗତରେ ଯେତେବେଲେ ମିତ୍ର ହେଲେ, ମିତ୍ର ହେଲା ବେଲେ ବାବୁ ଗୋ ପାଖେ ତୁମର କେ କେ ଥିଲେ? ଦାମୋଦର ସଙ୍ଗତରେ ମିତ୍ର ହେଲେ, ଦାମୋଦର ସଙ୍ଗତରେ ଯେତେବେଲେ ମିତ୍ର ହେଲେ, ମିତ୍ର ହେଲା ବେଲେ ବାବୁ ଗୋ ପାଖେ ତୁମର କେ କେ ଥିଲେ? ଇ କଥା ଘରି କହିଲେ ତୁଇ ଗୋ ଶୁନମି ମୁଇଁ ବା ଚିନମି ମୁଇଁ। ହଏ ଗୋ କଲା କନେଇ, ହଏ ଗୋ ନୀଳ ମାଧଇ। ବାବୁ ଗୋ। ହଁ, ହଁ। ଆର୍ କଥା କାଣା ଅଛି ଜାନଛ? ତାର ତଲକେ କାଣା ଅଛି? ଦାମୋଦର ସଙ୍ଗେ ମିତ୍ର, କେଉଁ ମାସ କେଉଁ ପକ୍ଷ, ରାତ କେ ଦିବସ ଥିଲା ଗୋ, କହ ଗୋ ମୋର କଳା ପିକ। ଦାମୋଦର ସଙ୍ଗେ ମିତ୍ର, କେଉଁ ମାସ କେଉଁ ପକ୍ଷ, ରାତ କେ ଦିବସ ଥିଲା ଗୋ, କହ ଗୋ ମୋର କଳା ପିକ। ବିପିନ, ବିପିନ। ଜାନିଛ? କେନେ ଅଛେ? ଦାମୋଦର ସଙ୍ଗତରେ। ହଁ। କେନ୍ ଜାଗାରେ ଭେଟ ହେଇଥିଲ? ହଁ। କିଏ କିଏ ଥିଲ? କେନ୍ ଜାଗାରେ ମୈତ୍ର ହେଇଥିଲ? ହଁ, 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 ହଁ। କେନ୍ ମାସ, କେନ୍ ପକ୍ଷ? ହଁ। ରାତ୍ର କି ଦିବସ ଥିଲା? ହଁ। ଇ କଥା କହିଦେଲେ। ହଁ, ହଁ। ଏ ଗଲି ଆଇଲି। ହେନ୍ତା କେଁ? ବାବରେ, ଦାମୋଦର ସଙ୍ଗେ ମିତ୍ର କେଉଁ ମାସ କେଉଁ ପକ୍ଷ, ରାତ୍ର କି ଦିବସ ଥିଲା କହ ରେ ମୋର କଳା ପିକ। ବାବରେ, ଦାମୋଦର ସଙ୍ଗରେ କେଉଁ ମାସ କେଉଁ ପକ୍ଷରେ ମିତ୍ରତା ସ୍ଥାପନ କଲ, କେନ୍ ଜାଗାରେ ମିତ୍ରତା ସ୍ଥାପନ କଲ ଏବଂ କିଏ କିଏ ଥିଲେ? ବାବରେ, ତାହା ଟିକେ ବୁଝେଇ ଦେମା। ହଁ, ଆଗୋ 8 ବରଷ ଗୋପପୁରେ ଥିଲି ରେ ସଙ୍ଗାତ, ମୁଇଁ ଥିଲି ରେ ସଙ୍ଗାତ। ଆଗୋ ଗାଈ ଚରାଇଣ ଗଲା ଧନ 8 ବର୍ଷ ଯାକ ରେ, 8 ବର୍ଷ ଯାକ। ଧନ ଦିନେ ହେଲେ ଚାଟଶାଳୀ ଧନ ଯାଇ ନ ପାରିଲି ରେ, ଯାଇ ନ ପାରିଲି। ଏ ଧନ 8 ବର୍ଷେ ଯାଇଥିଲି, ଏ ଧନ ମଥୁରାକୁ ଗଲି ରେ, ମଥୁରାକୁ ଗଲି। ଆଗୋ ମଥୁରାକୁ ଯାଇ ଧନ ମୁଇଁ କଂସକୁ ମାଇଲି ଗୋ, କଂସକୁ ମାଇଲି। ବାବରେ, କୃଷ୍ଣ ଭଗବାନ ଯେତେବେଳେ ଗୋପପୁରରେ 8 ବର୍ଷ ଥିଲେ, ସେ 8 ବର୍ଷ ଯାକ ବାବରେ, ପାଠ ସାଠ କିଛି ପଢି ନାଇଁ ପାରିଲେ। ଗାଏ ଦାମୁର ଚରି ଚରି ଦିନଟା ପଲେଇଗଲା। ଆଚ୍ଛା। ତ ଯେତେବେଳେ 8 ବର୍ଷ ପୂର୍ଣ୍ଣ ହେଇଗଲା, ମଥୁରା ପୁରକେ ଗଲେ, ଆର୍ ମଥୁରାର କଂସକେ ବିନାଶ କରିଦେଲେ। ତାପରେ ପିତା ମାତା ଦେବକୀ ଏବଂ ବସୁଦେବ ଚିନ୍ତା କଲେ, ମୋର୍ ପୁକେ ପାଠ ସାଠ ଟିକେ ଦୁଇ ଅକ୍ଷର ପଢାସି ବୋଇଲେ। ଆର୍ କାଁ କଲେ? ବାବରେ, ଅବନ୍ତୀ ନଗରକେ ମତେ ବାବରେ ପେଶି ଦେଲେ। ସେ ଅବନ୍ତୀ ନଗରକେ ଯାଇଥିଲି ପାଠ ପଢି ଏବଂ ସେ ଅବନ୍ତୀ ନଗର ସାନ୍ଦୀପନୀ ମୋର୍ ଗୁରୁ, ତାଙ୍କର ଚାଟଶାଳୀରେ ରହିକିରି ପାଠ ପଢୁଥା। ହଁ, ହଁ। ଦିନେ ଚାଟଶାଳୀରେ ମୋର୍ ଗୁରୁ କାଁ ବଇଲେ? କାଁ ବଇଲେ? ମୋର୍ ସାନ୍ଦୀପନୀ ଗୁରୁ କାଁ ବଇଲେ? କାଁ ବଇଲେ? ବାବରେ କହୁଛନ୍, ବାବରେ ଶ୍ରୀକୃଷ୍ଣ ବୋଲନ୍ତି ଶୁଣ ଗୋ ସଖୀ, ଆର୍ ଧନରେ ଶାରଦାଙ୍କର ପୂଜା କରିବା ପାଇଁ। ଧନରେ ଶାରଦା ବୋଇଲା କାଣା ଜାନିଛ ତା? ସେଇ ଶାରଦା ହଉଛନ୍ତି ସରସ୍ୱତୀ ଦେବୀ। ହଁ, ହଁ। ସେ ସରସ୍ୱତୀ ଦେବୀ ଗୋ ପୂଜା କରିବା ପାଇଁ ଆଜ୍ଞା ଦେଲେ ଗୁରୁ ଚାଟଙ୍କୁ ଚାହିଁ। ସେନେ କେତେ କେତେ ଶିଷ୍ୟମାନେ ଆମେ ମାନେ ପଢୁଥିନୁ, ଆର୍ ସବୁ ଶିଷ୍ୟକେ ସେମାନେ ଗୁରୁଦେବ କହିଲେ, ବାବୁରେ, ଆରେ ଫୁଲ ତୋଳି ଆଣ ବହନେ ଯାଇ ଯେ, ଆଜ୍ଞା ପାଇ ଚଳିଗଲୁ। ଆଗୋ ଟଗର ତରାଟ ଗୋ କହ୍ନେଇ କରାଟ, ଦୁତିକା ଗୋ ଆମେ ଆଜ୍ଞା ମାନେ ଚଳୁଥିଲୁ। ଦୁତିକା ଗୋ ସୁନା ମୁହିଁରେ ଜେଜା ମତେ ତୋଳୁଥିଲୁ। ଦୁତିକା ଗୋ ସୁନା ମୁହିଁରେ ଇଚ୍ଛା ମତେ ତୋଳୁଥିଲୁ। ବାବୁରେ, ଚାଟଶାଳୀ ଭିତରେ ଆମେ ପାଠ ପଢଉଥାଉ, ହେଁ? ଆମେ ବନ୍ଦୀ ଘରେ ଥିଲା ଆମେ ଥାଉ। ବାବୁରେ, ଛୁଆ ମାନେ ଯଦି ପାଠ ପଢୁଥିବେ, ଦେଖୁ ତ କେନ୍ତା କଧରା ହଦରା ହଉଥିବେ। ବାବୁରେ, ଏକ ଛୁଟି ହେଲା, ଦୌଡ଼ି ଦୌଡ଼ି ଯେନ୍ତା ପଲେଇ ଆସନ୍। ହେନ୍ତା ଦିନେ କାଁ କରିଛନ୍ ଆମର ସାନ୍ଦୀପନୀ ଗୁରୁ? କାଁ କରିଛନ୍? ବାବୁରେ, ପିଲାମାନେ, ଆଜି ଫୁଲ ତୁଲି ଆନବ ଯ। ଆର୍ ଫୁଲ ତୁଲିକିରି ଆନଲେ ସରସ୍ୱତୀ ପୂଜା କରମା, ଆର୍ ତାପରେ ଆଜି ପାଠ ପଢମା ବଏଲେ। ବାବୁରେ, ଆମେ ଏଥର ତାପରେ କାଁ କରୁ, ସେ ସ୍କୁଲ ବାହାରିକିରି ଦୌଡ଼ି ଦୌଡ଼ି ଯାଉଛୁ। ହଁ, ତାପରେ କାଁ ହେଲା ଜାନିଛ ତ ନା? କାଁ ହେଲା? ଏଇ ଆମେ ଇଚ୍ଛା ମତେ ତୋଳୁଥିନୁ। ଫୁଲ ତୁଲଲା ବେଲକେ କିଏ କହ୍ନେଇ, କିଏ କରାଟ, କିଏ ତରାଟ, କିଏ ମଲ୍ଲୀ, କିଏ ମାଧବୀ, କିଏ ଆର୍ କାଁ କାଁ ଫୁଲ ତୁଲୁଛୁ ଆମେ। ଯିଏ ଯାହାର ଯେନ୍ତା ଇଚ୍ଛା ଲାଗଲା। ହେନ୍ତା କାଁ? ଇ ଫୁଲ ତୁଲଲା ବେଲକେ କାଣା ହେଲା? କାଁ ହେଲା? ଆଗୋ ଏ ସମୟେ ଜାଣ ଗୋ ପ୍ରକାଣ୍ଡ ନାଦେ ଜଳ ବରସିଲା ବିଜୁଳି ଶବ୍ଦେ। ହଏ, ହଏ। ଆଗୋ ଏ ସମୟେ ଜାଣ ଗୋ ପ୍ରକାଣ୍ଡ ନାଦେ ଜଳ ବରସିଲା ବିଜୁଳି ଶବ୍ଦେ। ହଁ। ଆର୍ ପବନ ହୁଙ୍କାରେ ତରୁ ଭାଙ୍ଗଇ। ହଏ। ଆଗୋ ତହୁଁ ଆମ୍ଭ ମନେ ତ୍ରାସ ଆସଇ ଯେ ଦେଖି ଏକ ବୃକ୍ଷ କୂଳ। ଆଗୋ ଆମ୍ଭେ ତିନି ଭାଇ ଗୋ ଲୁଚିଣ ରହିଲୁ। ଆଗୋ ଆମ୍ଭେ ତିନି ଭାଇ ଗୋ ଲୁଚିଣ ରହିଲୁ। ଦୁତିକା ଗୋ ବିପ୍ର ଦାମୋଦର ମିଳିଲେ କ। ଦୁତିକା ଗୋ ସୁନା ମୁହିଁରେ ବିପ୍ର ଦାମୋଦର ମିଳିଲେ କ। ବିଜୁଳି ଶବ୍ଦେ। ଫୁଲ୍ ତୁଲଲା ବେଲକେ ଆମେ ଯେତେବେଲେ ଛୁଆମାନେ ଫୁଲ୍ ତୁଲୁଥାଉଁ, ଏଇ ସମୟରେ ପ୍ରକାଣ୍ଡ ନାଦରେ ଜଳ ବର୍ଷଣ କଲା, ବାବରେ ଘିଡ଼ି ଘିଡ଼ି ଚଡ଼ଚଡ଼ କଲା, ବିଜୁଳି ଚମକି ଗଲା, ହେଁ, ଆର୍ ପବନ ହୁଙ୍କାରେ ତରୁ ଭାଙ୍ଗଇ, ପବନ 49 ବେଗରେ ଯେତେବେଳେ ମାରୁଥିଲା, ବାବରେ ଗଛର ଡାଲ ମାନେ ବି ଭାଙ୍ଗି ଯାଉଛେ, ଗଛ ମାନେ ବି ପଡ଼ି ଯାଉଛେ। ତ ଦେଖିକରି ଆମେ ଯେତେବେଳେ ଭୟ କଲୁ, ସେ ଭୟରେ କାଁ କଲୁ, କେନେ ଲୁକମୁ, କେନେ ଲୁକମୁ ବଇଲୁ। ଦେଖି ଏକ ବୃକ୍ଷ କ୍ରୋଟ। ଗୁଟେ ବୃକ୍ଷରେ ଗୁଟେ କ୍ରୋଟ ଥିଲା ବା ଦୁଲ ଥିଲା। ହେଁ, ଆମ୍ଭେ ତିନି ଭାଇ ଲୁଚିନ ରହିଲୁ। କିଏ କିଏ? କୃଷ୍ଣ, ବଳରାମ ଏବଂ ସେ ବାବରେ କଂସର ବାବୁ, ସେ ଉଗ୍ରସେନର ନାତି। ବୁଝିପାରୁଛ? ତାର ନାଁ ହଉଛେ ସୁରଥ। ଆମେ ତିନି ଭାଇ ଯେତେବେଳେ ସେ ବୃକ୍ଷ କ୍ରୋଟରେ ଲୁଚିଥିନୁ, ଏଇ ସମୟରେ ଦେଖିଲେ ବିପ୍ର ଦାମୋଦର କାଁ କଲେ? କାଁ କଲେ? ମୁଇଁ ବି ଯାଉଛେଁ ଲୁଚମି ବଇଲେ, ଆର୍ ଆମର ଠାନକେ ଲୁଚି ଆସିଲେ। ହେନ୍ତା କାଁ? ବୁଝିଲା? ହଏ ଗୋ। ଆମେ ଚାରି ଜଣ ସେ ଜାଗାରେ ଥାଉଁ। ହେଲେ ବିଶ୍ୱାସରେ କୃଷ୍ଣ ଭଗବାନ କାଁ କଲେ ଦାମୋଦରକେ? କାଁ କଲେ? ଆଗୋ ବିଶ୍ୱାସେ ମାଗିଲୁ ଗୋ ତା ପରିଚୟ। ଆରେ ବଇଲା ମୁଁ ବେଦପତିଙ୍କର ପୁଅ। ସତେ କାଁ? କୃଷ୍ଣ ଭଗବାନ କହିଲେ, ଭାଇ ରେ, ହେଁ, ତୋର ନାଁ କାଣା ରେ ବାବୁ? ତାକର ପରିଚୟ ମାଗୁଛନ୍। ତୋର ବାପା ନାଁ କାଣା ରେ ବାବୁ? ତୋର ମା ନାଁ କାଣା ରେ ବାବୁ? ହେଁ, ତୁଇ କେନ୍ ଦେଶର ବାବୁ ଯେତେବେଳେ ବୋଲିକରି ପଚରୁଛନ୍ କୃଷ୍ଣ ଭଗବାନ। ହେଁ, ଆଗୋ ବିଶ୍ୱାସେ ମାଗିଲୁ ଗୋ ତା ପରିଚୟ। ଆର୍ ବଇଲା ମୁଁ ବେଦପତିଙ୍କର ପୁଅ। ଦାମୋଦର ବିପ୍ର ବଇଲେ, ମୋର ବାପାର ନାଁ ହଉଛେ ବେଦପତି। ଆଗୋ ବିଦ୍ୟା ସରସ୍ୱତୀ ମୋର ମାତାଙ୍କର ନାମ। ଦାମୋଦର କାଁ ବୋଲୁଛନ୍? ମୋର ମା ନାଁ ହଉଛେ ବିଦ୍ୟା ସରସ୍ୱତୀ। ଆଗୋ ଗ୍ରାମ ଅଟେ ବେଦପୁର ଶାସନ ଯେ, ମୋର ନାମ ଦାମୋଦର। ଆର୍ ଶୁଣି କୃଷ୍ଣଚନ୍ଦ୍ର ହସିଣ କହିଲେ, ସଖା ଭାଇ, ସଖା ଭାଇ ରେ, ପୁଣି ମୋର ନାମ ଦାମୋଦର। ସଖା ଭାଇ ରେ, ସଖା ଭାଇ ରେ, ପୁଣି ମୋର ନାମ ଦାମୋଦର। ବାବୁରେ, ତ ସେ ବିପ୍ର ଦାମୋଦର କାଁ ବଇଲେ, ମୋର ମା ନାଁ ବିଦ୍ୟା ସରସ୍ୱତୀ, ମୋର ଗାଁ ନାଁ ହଉଛେ ବେଦପୁର। ଯେତେବେଳେ ବଇଲେ, ଆର୍ ମୋର ନାଁ ଭାଇରେ, ମୋର ନାଁ ଦାମୋଦର ଯେତେବେଳେ ବଇଲେ, ସେଇ ସମୟରେ କାଣା ହେଲା? ହଁ, ସେଇ ସମୟରେ କୃଷ୍ଣ ଭଗବାନ କହିଲେ, ଭାଇରେ, ମୋର ନାଁ ବି ଦାମୋଦର। ଭଗବାନ ବଇଲେ ନିଜେ, ମୋର ନାଁ ବି ଦାମୋଦର। ବିଷ୍ଣୁ ନାରାୟଣ କୃଷ୍ଣ ବୈକୁଣ୍ଠ ବିଷ୍ଣୁରଶ୍ରବା ଦାମୋଦର ହୃଷୀକେଶ କେଶବ ମାଧବ ସବୁ। ବାବରେ ଲେଖା ଅଛେ। ତ ତେଣୁକରି ପୁଣି ମୋର ନାମ ଦାମୋଦର। ହଁ, ସେ ବ୍ରାହ୍ମଣ ନାଁଟା ବି ଦାମୋଦର ଏବଂ କୃଷ୍ଣ ଭଗବାନଙ୍କ ନାଁଟା ବି ଦାମୋଦର। ଯେତେବେଳେ ସେଇ ଜାଗାରେ କାଣା ହେଲା? ଆଗୋ ସେଦିନେ ତାଠାରେ ଗୋ ହୋଇନୁ ମିତ୍ର, କୁମ୍ଭ ଶୁକଳ ଯେ ଚଉଠି ରାତ୍ର, ବୃକ୍ଷ କ୍ରୋଟେ ରହି ମିତ୍ର ହୋଇନୁ। ଆଗୋ ଚାରି ଜଣ ଆମ୍ଭେ ସେଠାରେ ଥିନୁ ଗୋ, ଧନ ଗୋ ଏତ ହରିବଂଶ ବାଣୀ। ଆଗୋ ଚତୁର୍ଥ ଖଣ୍ଡରେ ଗୋ ପ୍ରମାଣ ରହିଛି। ଧନରେ ଚତୁର୍ଥ ଖଣ୍ଡରେ ଗୋ ପ୍ରମାଣ ରହିଛି। ଦୂତୀ ଗୋ, ଆଗୋ ଅଧମ ବିପିନ ଭଣୀ ଗୋ ସଜନୀ, ଅଧମ ବିପିନ ଭଣୀ, ଅଧମ ବିପିନ ଭଣୀ ଗୋ ସଜନୀ, ଅଧମ, ଅଧମ, ଅଧମ ବିପିନ ଭଣୀ।